Okay. ܩܕܡܝܐ ܒܣ ܟܒܥܢ ܝܥܢܝ ܕܐܡܪܢ ܗܘܐ ܒܫܝܢܐ ܓܘܟ، ܡܝܩܪܐ ܐܫܘܪ ܓܝܘܪܓܝܣ، ܕܝܠܗ ܐܬܝܐ ܡܢ ܠܒܢܢ ܘܠܐܟܐ. مع الأسف، ܟܒܝܪܐ ܐܢܫ̈ܐ ܓܙ ܠܗܝ، ܦܠܝܛ ܠܗܝ، ܝܥܢܝ ܐܢܐ ܐܘ ܢܘܗܪܐ ܕܟܒܥܢ ܕܝܗܒܢ ܠܗ، ܟܒܥܢ ܗܘܐ ܗܡ ܐܢܝ ܕܫܡܥܝ ܗܘܘ ܠܗ، ܠܐܢ ܝܠܗ ܚܕ ܡܢܕܝ مهم. ܒܫܪܝܬܐ ܟܒܥܢ ܕܐܡܪܢ، ܐܢܐ ܡܚܟܢ ܒܣܘܪܬ، ܚܫܒܢ ܐܒܘܢܐ فاضل ܗܡ فهم ܠܝ، ܦܚܠܬܝ، ܡܣܡܚܬܝ، ܐܢܝ ܐܢܫ̈ܐ ܕܡܘܚܟܐ ܠܗ، ܟܠ ܐܝܬ ܗܘܐ ܡܚܟܘܝܐ ܠܗ ܗܘ ܡܢܕܝ، ܠܐ ܝܗܘܐ ܚܘܫ ܡܢܕܝ. ܒܣ ܐܝܬ ܐܢܫ̈ܐ ܟܒܝܪܐ ܐܟܐ ܘܠܐ ܡܚܟܘܝܐ ܓܘ تاريخ، ܘܠܐ ܡܚܟܘܝܐ ܓܘ قومية، ܘܠܐ ܡܚܟܘܝܐ ܓܘ لغة. ܒܣ ܐܕ ܡܢܕܝܢ̈ܐ ܠܐ ܝܠܗ اختصاص ܕܝܗܝ. ܐܝܬܢ دكاترة، ܚܫܒܢ دكتور يوسف ܝܠܗ اختصاص ܕܝܗ التاريخ الإسلامي. على راسي، ܪܫ ܪܫܝ. دكتور عامر ܠܐ ܟܕ ܡܝ ܝܠܗ اختصاص ܕܝܗ. Okay. ܪܫ ܪܫܝ. ܘܐܫܘܪ ܟܝܕܥܚ ܠܗ ܗܘ ܡܢ ܚܒܪܬܐ ܚܬܐ ܦܘܠܚܢܐ ܕܝܗ ܚܬܐ ܐܘܡܬܐ ܐܫܘܪܝܬܐ. ܐܢܐ ܗܘ ܡܢܕܝ ܕܟܒܥܢ ܕܐܡܪܢ ܠܗ، ܐܝܟ ܚܕ ܐܚܘܢܐ ܙܥܘܪܐ ܬܐ ܟܠܘܟܘܢ. ܐܢܐ اختصاص ܕܝܝ ܝܠܗ ܐܢܝ ܡܢܕܝܢ̈ܐ. ܐܢܐ ܝܘܢ ܚܠܝܨܐ بكالوريوس ܓܘ ܠܫܢ̈ܐ ܫܡܝ̈ܐ، اللغات السامية، ܝܘܢ ܕܪܝܣܐ اللغة الآرامية القديمة، ܝܘܢ ܕܪܝܣܐ اللغة السريانية، ܝܘܢ ܕܪܝܣܐ اللغة الأكادية والعربية والعبرية. ماجستير ܕܝܝ ܝܗܘܐ ܓܘ ܡܫܝܚܝܘܬܐ ܕܡܕܢܚܐ، واختصاص ܕܝܝ ܗܘܐ ܡܫܝܚܝܘܬܐ ܣܘܪܝܝܬܐ، المسيحية السريانية. ܘܐܢܐ ܚܠܨ ܠܝ دكتوراه قبل ܬܠܬܐ ܫܢ̈ܐ ܓܘ دراسات سريانية، ܕܪܫܐ ܣܘܪܝܝܐ. ܝܥܢܝ ܐܝܬ ܚܕ ܕܐܝܒܗ ܕܥܒܕ مداخلة ܓܘ ܕܐܕ ܡܢܕܝ، ܠܐ ܟܝܕܥܢ. ܗܘ ܡܢܕܝ ܕܝܕܥܢ ܡܩܕܡܢ ܠܗ ܛܠܘܟܘܢ. ܒܣ ܒܗܘܐ ܒܘܫ ܟܒܝܪܐ ܡܢ 2 دقيقة، ܐܢ ܛܪܘܬܘܢ ܠܝ. زين. ܟܝܕܥܢ ܚܠܝܨܝ ܠܝ، ܒܣ ܐܝܫ ܠܐ ܝܘܢ ܒܕܝܐ. زين. ܐܚܢܝ، يا أساتذة، ܐܚܢܝ ܠܐ ܝܘܚ ܦܩܝܕܐ ܠܗܘܝܬܢ. ܠܐ ܝܘܚ ܕܝܥܐ ܠܗܝܝܘܬܐ ܕܝܢ. ܐܚܢܝ ܟܝܕܥܚ ܡܢܝ ܝܘܚ. ܘܠܐ ܝܘܚ ܡܫܝܚܝ̈ܐ ܕعراق. ܠܐܢ ܐܚܢܝ ܝܘܚ ܒܘܫ ܥܬܝܩܐ ܡܢ عراق ܘܡܢ ܡܫܝܚܝܘܬܐ ܒܓܢܝܗܝ. ܐܚܢܝ موجودين ܝܘܚ. ܠܐ ܝܘܚ ܦܠܝܛܐ ܡܢ ܓܘܕܐ، ܘܠܐ ܝܘܚ ܦܠܝܛܐ ܡܢ عراق، ܘܠܐ ܝܘܚ ܦܠܝܛܐ ܡܢ ܡܫܝܚܝܘܬܐ. Okay. أول شي، ܐܢܐ ܒܐܬܢ ܡܢ ناحية ܕ anthropology، أنثروبولوجيا. Okay؟ ܓܘ أنثروبولوجيا، okay، علمية. ܓܘ anthropology ܐܝܬ ܬܪܝ ܫܡܢ̈ܐ ܕܚܕ ܥܡܐ. ܐܝܬ ܚܕ ܫܡܐ ܟܐܡܪܝ ܠܗ endonym ܝܢ autonym. ܗܘ ܫܡܐ ܟܐ ܐܬܐ ܡܢ ܓܘ ܕܗܘ ܥܡܐ. ܘܐܝܬ، ܝܥܢܝ، ܫܡܐ، ܐܝܟ ܕܦܩܕ ܠܗ ܡܝܩܪܐ ܐܫܘܪ. ܘܐܝܬ exonym ܝܢ xenonym، ܗܘ ܫܡܐ ܕܚܕ ܢܘܟܪܝܐ ܩܪܐ ܠܘܟ. Okay؟ ܝܥܢܝ ܫܘܡܗܐ. ܠܐ ܝܠܗ ܫܡܐ ܕܓܢܘܟ. ܦܐ ܐܢܐ ܒܥܝܢ ܐܬܢ، ܟܒܥܢ ܐܬܢ ܠܐܕ نقطة. ܐܚܢܝ ܐܝܬܢ ܫܡܐ ܬܐ ܓܢܢ ܘܬܐ ܠܫܢܢ ܕܝܠܗ ܦܠܝܛܐ ܡܢܢ. ܐܢܐ ܟܚܫܒܢ ܐܢ ܐܙܠܘܟ ܠܒܓܕܝܕܐ ܘܡܒܩܪܬ ܡܢ ܐܢܫ̈ܐ ܣܒ̈ܐ ܕܗܘܝ ܗܘܘ ܬܡܐ ܒܥܝܫܐ قبل سقوط ܕܝܗ ܚܘܬ داعش، ܡܒܩܪܬ ܗܘܐ ܠܗ ܡܝ ܝܬܘܢ ܒܣܘܪܬ، ܒܐܡܪܝ ܗܘܘ ܐܚܢܝ ܣܘܪ̈ܝܐ ܝܘܚ. ܠܐ ܐܡܪܝ ܗܘܘ ܐܚܢܝ ܣܘܪ̈ܝܢܐ ܝܘܚ. لأن سريان ܝܠܗ كلمة عربية. ܒܐܡܪܝ ܗܘܘ ܐܚܢܝ ܣܘܪ̈ܝܐ ܝܘܚ. ܚܫܒܢ ܐܢ ܐܙܠܘܟ ܠܡܬܘܬ̈ܐ ܕܝܢ ܓܘ ܕܫܬܐ ܕܢܝܢܘܐ، ܘܠܐ ܒܛܘܪܐ، ܘܠܐ ܒܨܦܢܐ، ܘܠܐ ܒܙܟܘ، ܡܒܩܪܬ ܡܢ ܐܢܫ̈ܐ، ܫܘܕ ܗܘܝ ܡܢ ܥܕܬܐ ܟܠܕܝܬܐ ܝܢ ܡܢ ܥܕܬܐ ܕܐܬܘܪ̈ܝܐ، ܒܐܡܪܬ ܡܘܕܝ ܝܬܘܢ، ܒܐܡܪܝ ܐܚܢܝ ܣܘܪ̈ܝܐ ܝܘܚ. ܠܐ ܐܡܪܝ ܐܚܢܝ ܟܠܕܝ̈ܐ ܝܘܚ ܝܢ ܐܚܢܝ ܐܬܘܪ̈ܝܐ ܝܘܚ. ܐܝܐ حركة ܚܕܬܐ ܝܠܗ. فإذن، نفس الوقت ܒܐܡܪܬ ܡܐ ܠܫܢܐ ܡܚܟܬ، ܠܐ ܐܡܪܝ ܐܚܢܝ ܡܚܟܚ ܟܠܕܢܝ، ܝܢ ܐܚܢܝ ܡܚܟܚ ܐܬܘܪܝ، ܝܢ ܡܚܟܚ ܣܘܪܝܢܝ. ܐܢܝ ܐܡܪܝ ܡܚܟܚ ܣܘܪܬ. لازم ܓܝܠܘܟ ܐܠ ܕمعنى ܕܐܢܝ ܬܪܝ كلمات. كلمة ܣܘܪܝܐ ܘكلمة ܣܘܪܬ. ܡܐ ܝܠܗ معنى ܕܝܗ، ܡܐ ܝܠܗ ܫܪܫܝܗ ܘܡܐܝܟܐ ܝܠܗ ܐܬܝܐ. ܐܕܝ ܝܠܗ ܚܕ ܡܢܕܝ ܐܢܢܩܝܐ. لأن ܐܢܝ ܝܠܗ ܫܡܐ ܕܓܢܢ. ܐܚܢܝ ܠܐ ܝܘܚ ܣܢܝܩܐ ܠܚܘܝܕܐ. ܐܚܢܝ ܡܚܘܝܕܐ ܝܘܚ. ܐܚܢܝ ܟܠܢ ܝܘܚ ܣܘܪ̈ܝܐ. ܦܐ ܒܕܪܢ ܠܐܝ نقطة، ܚܠܛܐ ܝܥܢܝ ܚܕܟܐ، ܒܕܪܢ ܠܐܝ نقطة. سمحوتوا لي. ܫܡܐ ܕܣܘܪܝܐ، حتى ܡܪܝ ܐܘܓܝܢ ܡܢܐ ܐܠܒܩܘܦܝ، ܕܗܘܐ ܗܘܐ ܟܬܝܒܐ قاموس كلداني عربي، ܝܠܗ ܟܬܝܒܐ ܣܘܪܝܐ يعني سرياني، آرامي، نصراني، اختصار ܐܣܘܪܝܐ أي ܐܬܘܪܝܐ. ܫܡܐ ܕܣܘܪܝܐ ܚܕ ܡܛܪܢ ܟܠܕܝܐ ܗܘܐ ܠܗ ܒܐܡܪܐ ܣܘܪܝܐ معنى ܕܝܗ آشوري. ܩܐ ܝܠܗ ܒܢ ܩܒܠܘܟ ܠܐܕ ܡܢܕܝ. ܘܟܘܓܐ ܠܘܟ ܠمعنى ܕܣܘܪܬ، ܣܘܪܬ ܠܐ ܝܠܗ مسيحي. ܠܝܬ ܠܫܢܐ بوذي، ܘܠܝܬ ܠܫܢܐ مسلم. ܣܘܪܬ ܝܠܗ، ܣܘܪܬ ܝܠܗ ܐܫܘܪܬ. ܡܢܕܝ ܩܕܡܝܐ.